ܕܐ ܩܕܟܘܬܐ. ܡܦܪ̈ܓܢܐ ܡܝܩܪ̈ܐ، ܐܝܘ ܩܕܘܢܢܝ ܕܘܥܕܘ ܚܙܠܟܘ ܐܝ ܕܝܪܐ ܕܘ ܙܥܦܪܢܝܘ، ܘܐܙܝܬܘܢܐ ܕܙܪܥܐ ܬܡܘ، تقريبا ܟܡܝ ܚܕܪܘ ܕ3000 ܙܝܬܘܢܐ ܟܝܬܘ ܙܪܝܥܐ ܬܡܘ. ܡܢܝ ܐܬܡܠ ܒܠܠܝܘ ܐܝ ܣܥܐ ܒ3 ܠܐܝܕܐ ܕܨܦܪܝܬܘ، ܝܩܕ ܩܕܪ 700 ܘ800 ܡܢܗ. ܐܝ ܣܥܐ ܒ3 ܠܐܝܕܐ ܕܨܦܪܝܬܘ، ܡܢܐ ܡܢ ܟܘܣܝܡ ܬܡܘ، ܠܐ ܐܬܝܘ ܝܕܝܥܘ، ܒܣ ܟܝܬܘ ܫܒܗܬ ܕܡܘܩܕܝ، ܝܥܢܝ ܗܝ ܠܢܘܫܐ ܡܘܩܕܝ ܠܗ ܗܬܐ ܝܕܥܬܘ ܝܘ، ܒܣ ܗܠ ܟܝܬܘ ܩܨܕ ܐܒܐ ܝܐ ܠܝܬܘ ܗܢܘ ܗܫ ܠܐ ܐܬܝܘ ܝܕܝܥܘ. ܐܘܢܘ ܡܫܓܠܝ ܥܡ ܬܠܘܬܘ ܦܪ̈ܨܘܦܐ ܬܡܘ ܡܪܕܐ ܘܒܝ ܕܝܪܐ ܕܘ ܙܥܦܪܢ. ܘܚܕ ܡܢܗ ܐܒܘܢܐ ܕܝܪܘܝܘ ܓܒܪܝܐܝܠ ܐܩܘܪܛܒܐ، ܗܝ ܐܘܥܕܘ ܓܕ ܣܝܡܝ ܘܐ ܢܐ ܐܘܢܘ ܗܝ ܬܚܪܙܬܬܐ ܓܕ ܥܒܪ ܘܐ ܒܝ ܬܚܪܙܬܘ live ܡܪܕܐ ܡܝ ܕܝܪܐ ܕܘ ܙܥܦܪܢ، ܐܠܘ ܥܠ ܕܐܬܠܗ ضيفܐ ܐܘܥܕܘ ܠܝ ܕܝܪܘ ܡܝ ܪܘܣܝܐ، ܓܒܝܪ، ܕܣܘܝܡ ܝܘܐ ܠܝܬܝܕܐ ܒܝ ܕܝܪܘ، ܡܘܚܐ ܠܩܕܪ. ܟܘ ܒܥܢܘ ܕܘ ܒܥܢܢ ܚܘ ܡܘܕܘܥܢܘܬܘ ܐܘܢܘ ܡܠܡ ܠܝ ܐܕܝܘܡܐ ܟܠܗ ܨܦܪܝܬܘ ܡܠܡ ܠܝ ܡܘܕܘܥܢܘܬܘ ܚܕܪܐ ܕܘ ܫܝܠܢܘ ܡܢ ܗܘܝ، ܟܕ ܡܪ ܠܝ ܐܝ ܣܥܐ ܒ3 ܒܠܠܝܘ، ܩܕܪ 700، 800 ܡܕܘ ܡܢܝ ܕܙܝܬܘܢܐ ܕܘܥܕܘ ܕܟܘ ܚܘܙܝܬܘ ܗܢܘ ܒܬܪ ܨܦܪܝܬܘ ܠܐܒܘܢܐ ܐܘ ܕܝܪܘܝܘ ܓܒܪܝܐܝܠ ܐܩܘܪܛ، ܓܪܝܫܝ ܠܗ ܘܡܫܕܪܝ ܠܗ ܠܢܐ، ܐܘ ܡܕܐ ܕܦܐܫ ܟܘ ܚܘܙܝܬܘ ܗܘܢ ܩܛܡܘ، ܘܗܬܐ ܐܘ ܝܘܩܕܢܘ ܟܡܚܘܐ ܡܘܗܢܘ، ܡܘܒܠܩܘܢ ܡܝ ܕܝܪܐ ܕܘ ܙܥܦܪܢ، ܘܗܢܘ ܒܠܠܝܘ ܐܝܢܐ ܩܕ ܐܒܘܢܐ ܐܘ ܕܝܪܘܝܘ ܓܒܪܝܐܝܠ ܐܩܘܪܛ ܕܟܬܘܐ ܒܝ ܕܘܟܬܘ ܕܡܓܪܒܐ ܕܡܛܦܠܐ. ܐܘ ܡܕܐ ܕܗܘܝ ܐܝ ܣܥܐ 26 ܒܘ ܝܪܚܘ ܕܫܒܥܘ، ܝܥܢܝ ܒܪܡܫܠ ܒܠܠܝܘ ܠܦܘܬܐ ܕܨܦܪܝܬܘ، ܗܘܝ ܢܘܫܐ ܡܘܩܕܐ، ܡܬܠܦܢܐ ܠܝ ܐܝܬܦܝܐ ܐܬܢ، ܒܣ ܗܬܐ ܣܬܐ ܐ ܥܪܒܐ ܕܝ ܐܝܬܦܝܐ ܐܘ ܡܕܐ ܕܟܡܚܘܐ ܠܐ ܩܕܝܪܝ ܝܣܩܝ ܠܬܡܘ، ܡܘܚܐ ܣܬܐ ܠܐ ܩܕܝܪܝ ܣܝܡܝ ܡܕܐ ܐܝ ܐܝܬܦܝܐ ܟܕܝ ܥܕܐ ܡܛܦܝܘ ܐ ܡܕܘܢܢܝ ܐܕܘ ܡܢܝ. ܘܡܘܚܐ ܡܕܐ ܐܘ ܬܪܟܬܘܪ ܕܘ ܗܢܘ ܕܝ ܕܝܪܐ ܕܘ ܙܥܦܪܢ ܡܓܪܒܐ ܗܢܟ ܘܐܝ ܓܢܕܪܡܐ ܕܡܛܦܢ ܐܕܘܡܐ ܐܘ ܝܘܩܕܢܢܘ، ܗܘܠܗ ܚܣܪܘܢܘ ܓܠܒܐ ܪܒܘ، ܠܘ ܡܕܐ ܢܥܝܡܘ، ܟܬܘܐ ܣܝܣܬܡ ܕܘ ܬܫܬܝܘ ܕܐ ܢܪܥܘܬܢܝ، ܕܐܕܘ ܡܢܝ ܟܠܗ، ܗܢܝ ܟܠܗ ܙܪܝܥܐ ܢܐ ܒܝܕܥܬܘ، ܝܥܢܝ ܐܘ ܚܕ ܟܘܡܢܘ ܐܙܠܐ ܠܝ ܕܝܪܐ ܕܘ ܙܥܦܪܢ ܟܘܕܥ ܨܦܪܝܘܬܐ ܒܘ ܦܛܘܪܘܬܐ ܘܝܠܢ ܙܝܬܘܢܐ ܕܘܫܪܘܠܘ ܡܕܘ ܡܢܝ ܚܘ ܚܠܘܐ ܟܘ ܡܬܝܩܢܘ. ܗܢܘ ܟܠܗ ܐܘ ܣܝܣܬܡܢܘ ܕܘ ܬܫܬܝܘ ܣܬܐ ܥܡ ܚܒܘܠ ܚܪܘ ܒܬܪ ܡܘ ܝܘܩܕܢܢܘ. ܐܒܘܢܐ ܐܘ ܕܝܪܘܝܘ ܟܘܡܢܘ ܓܕ ܡܫܓܠܝ ܥܡܗ ܘܡܪ ܠܝ ܠܗ ܡܕܠܝ ܦܣܘܣܘ ܡܝܢܐ ܕܟܬܠܝܘ ܗܢ ܗܝ reference ܡܚܟܝܠܗ ܠܝ ܐ ܡܕܘܢܢܝ ܗܢ ܡܢܗ. ܡܚܘܝܢܢ ܚܘ ܗܪܟܐ ܐܒܘܢܐ ܐܘ ܕܝܪܘܝܘ ܣܬܐ ܨܦܪܝܬܘ ܟܬܘܠܗ ܥܠ ܐ ܡܕܘܢܢܝ. ܟܠܘܙܡ ܟܝܬܘ ܫܒܗܐ ܟܘܡܪ، ܗܝ ܣܬܐ ܟܘ ܟܘܬܘ ܒܘ Facebook ܐܕܐ ܐܘ ܐܒܘܢܐ، ܐܝ ܕܘܟܬܬܐ ܐ ܢܘܫܐ ܕܡܫܓܠܝ ܥܡܝܗ ܒܡܪܕܐ ܘܒܝ ܕܝܪܐ ܕܘ ܙܥܦܪܢ، ܠܘ ܒܣ ܐܒܘܢܐ ܓܒܪܝܐܝܠ ܐܩܘܪܛ، ܟܡܝ ܐܝ ܕܘܟܬܬܐ ܓܠܒܐ ܡܝ ܓܠܒܐ ܕܘܟܘܬܐ ܟܘܬܠܗ ܢܘܫܐ ܣܝܡܝ picnic ܝܥܢܝ. ܝܬܒܝ ܬܡܘ ܫܘܬܢ ܘܣܝܡܝ grill ܘܗܘܟܐ ܡܕܘܢܐ. ܒܣ ܗܘܠ ܐܘܥܕܘ ܠܐ ܗܘܝ ܗܘܟܐ ܝܘܩܕܢܘ ܬܡܘ. ܘܐܝ ܣܥܐ ܒ3 ܒܘܠܠܝܘ ܐܝܢܐ ܩܕ ܗܘܝ ܐܘ ܡܕܢܘ، ܟܘ ܛܘܪܐ ܕܗܘܝܠܗ ܚܕ ܫܒܗܐ ܕܘܫܪܘܠܘ، ܗܠ ܗܢܘ تصادف ܝܘ ܐܘ ܒܝܕܥܬܘ ܝܘ. ܓܠܒܐ ܢܘܫܐ، ܗܢܐ ܡܐ ܦܪ̈ܨܘܦܐ ܕܡܫܓܠܝ ܥܡܝܗ ܬܡܘ، ܘܙܬܢ ܒܘ ܛܘܪܘ ܝܕܝܥܘ ܝܘ، ܝܥܢܝ ܐܝܢܐ ܩܕ ܟܘ ܚܕ ܡܕܐ ܟܝܬܘ mentalité ܬܘܪܟܝܐ ܒܝܢ ܕܝ ܛܝܘܬܘ، ܗܢܘ ܡܠ ܕܘ ܓܒܪ ܝܘ، ܝܥܢܝ ܠܟ ܚܘܪܐ ܗܘܝ ܓܠܒܐ، ܟܝ ܒܬ ܗܘܝ ܗܬܐ ܣܬܐ. ܐܢܐ ܩܐ ܡܢܝܘ ܐܝ ܩܨܐ ܒܡܘܡܘ، ܢܘܫܐ ܠܐ ܟܘܕܥ، ܐܠܘ ܐܘ ܡܕܐ ܕܟܘܕܥܝܢܐ، 700، 800 ܕܐܘ ܡܡܢܝ ܕܐ ܙܝܬܘܢ̈ܐ ܕܟܬܢܐ ܕܝ ܕܝܪܐ ܕܘܙ ܐܚܦܪܢ، ܥܡ ܚܒܘܠ ܝܩܝܕܝ، ܟܠܐ ܐܒܘܢܐ ܐܘ ܕܝܪܘܣ ܬܐ ܗܘܟܐ ܟܐܡܪ، قدر 700، 800 ܝܩܝܕܝ، ܘܟܛܠܒ ܐܣܬܐ ܟܠܙܡ ܡܝܡܐ ܕܘܒܘܪܐ، ܝܥܢܝ ܟܠܙܡ ܠܘܐ ܗܘܟܐ ܚܝܦܘ ܚܕ ܕܙܠܐ ܒܘ ܡܠܟ ܕܝ ܕܝܪܐ ܕܘܙ ܐܚܦܪܢ ܕܙܠܐ ܣܘܝܡ picnic ܡܝ ܟܬܘܐ، ܝܥܢܝ ܟܠܙܡ ܗܢܝ ܟܠܗ ܙܪܝܥܐ ܝܢܐ، ܕܚܝܪܐ ܬܥܠܐ، ܐܪܥܘܬܐ ܙܪܝܥܐ ܝܢܐ. ܗܪܟܐ ܣܬܝܡܐ ܚܬܘܐ ܝܠܗ ܠܐܒܘܢܐ ܣܪܛܘܬܐ ܡܐ ܣܦܪܝܬܘ ܡܫܘܥ. ܝܐ، ܟܛܠܒ ܡܘܒܠܝ ܘܡܐ ܗܢܐ، ܡܐ ܡܕܒܪܘܢܐ ܕܝ ܦܢܝܬܘ ܬܡܘ ܡܪܕܐ ܕܡܝܕܝ ܕܘܒܘܪܐ ܥܠ ܐܘ ܫܝܘܠܢܘ. ܐܚܢܐ ܓܡܢܣܝܢܐ ܡܚܠܩܝܢܐ ܒܬܪ ܕܐܘ ܫܝܘܠܢܘ، ܡܢ ܬܝܩܢܘ ܐܘ ܦܘܠܝܣ ܘܐܝ ܕܘܠܐ ܡܬܚܩܩܘ ܐܘ ܫܝܘܠܢܘ، ܒܣ ܠܬܝܘ ܓܠܒܐ معقول ܕܙܒܛܝ ܢܘܫܐ ܐܝ ܣܥܐ ܒܬܠܬ ܒܘܠܠܝܘ، ܕܙܠܐ ܡܘܩܕ ܬܡܘ، ܡܢܐ ܓܕ ܣܘܗܘ ܕܥܠܗ. ܗܢܘ ܗܘܐ ܘܛܝܒܘ ܕܒܥܢܘ ܕܒܥܢܢܟܘ ܡܘܕܥܘܢܘܬܘ ܥܠ ܕܡܐ ܣܦܪܝܬܘ ܚܙܠܝ ܟܘܪܚ ܘܛܝܒܘ ܗܪܟܐ ܬܡܘ، ܡܓܪܒܠܢ ܡܠܝܡܝܢܐ ܠܓܢܝܟܘ ܡܘܕܥܘܢܘܬܘ، ܘܕܒܥܢܢܟܘ ܐܝ ܡܘܕܥܘܢܘܬܬܐ ܠܐ ܡܦܪܓܘܢܝܕܢ. ܐܘܥܕܘ ܗܬܐ ܐܝ ܡܘܕܥܘܢܘܬܘ ܕܟܝܬܘ ܐܥܡܝܢܐ، ܒܣ ܓܡܢܣܝܢܐ ܕܘܥܪܝܢܐ ܡܐ ܬܡܘ ܡܝ ܕܝܪܐ ܕܘܙ ܐܚܦܪܢ ܥܡ ܢܘܫܐ ܕܡܫܓܠ ܐܥܡܝܢܐ ܬܚܪܙܬܘ ܡܕܐ ܕܥܒܪܝ، ܗܘܐ live، ܗܘܐ ܓܘܪܫܝܢܐ، ܡܕܥܝܢܐ ܗܫܐ ܡܘܕܥܘܢܘܬܘ ܕܗܘܐ ܐܥܡܝܢܐ ܟܦܠܓܝܢܐ ܠܗ ܐܥܡܝܟܘ. ܐܘܥܕܘ ܘܛܝܒܘ ܕܟܝܒܢ ܕܒܥܝܢܐ ܠܗ ܥܠ ܐܝ ܕܝܪܐ ܕܘܙ ܐܚܦܪܢ ܗܬܐ ܡܦܪܓܘܢܐ ܡܝܩܪ̈ܐ، ܐܘܥܕܘ ܟܡܝܢܢܟܘ ܦܝܫܝܬܘ ܒܫܠܘܡܘ.